ອ້າວ ບາດນີ້ ມື້ນີ້ຊິມາເວົ້າເລື່ອງຫຼານສອງອ້າຍນ້ອງສູ່ພີ່ນ້ອງຟັງ. ຄລິບນີ້ຂ້ອຍກະໄດ້ຖ່າຍໄວ້ຕັ້ງແຕ່ມື້ເພິ່ນກັບບ້ານມາເລືອກຕັ້ງ. ຫຼັງຈາກເລືອກຕັ້ງເສັດແລ້ວ ເພິ່ນກະຊິໄດ້ພາກັນເດີນທາງກັບໄປຮຽນ. ສ່ວນຜູ້ອ້າຍນັ້ນຮຽນຢູ່ມະຫາໄລຂອນແກ່ນ ແລະກະນ້ອງສາວຂອງເພິ່ນນັ້ນກະຮຽນຢູ່ມະຫາໄລສາລະຄາມ. ເຮົາກະໄດ້ຕົກລົງກັນໄວ້ວ່າ ມື້ນີ້ເລືອກຕັ້ງແລ້ວ ເຮົາກະຊິໄດ້ໄປສົ່ງສອງອ້າຍນ້ອງນີ້ຂຶ້ນລົດຢູ່ ບຂສ ໜອງບົວລຳພູ ເພື່ອທີ່ຊິເດີນທາງໄປຂອນແກ່ນ. ແຕ່ໃນທີ່ສຸດມັນກະເກີດເຫດບໍ່ຄາດຄິດຂຶ້ນ. ຈັ່ງໃດລະວ່າ ໄປຮອດ ບຂສ ໜອງບົວລຳພູ ລົດຂອນແກ່ນຈາກໜອງບົວລຳພູ ຈັ່ງໃດລະວ່າເບິດ ວ່າຊັ້ນພີ່ນ້ອງ. ເຮົາກະເລີຍໄດ້ທຳການປ່ຽນແຜນໃໝ່ ແລ້ວກະຕົກລົງກັນວ່າ ຊິມາສົ່ງສອງອ້າຍນ້ອງນີ້ຢູ່ ບຂສ ຊຸມແພ ແລ້ວກະໃຫ້ເພິ່ນຂຶ້ນລົດຈາກ ບຂສ ຊຸມແພ ເພື່ອທີ່ຊິໄປຂອນແກ່ນ. ແລ້ວສ່ວນວ່າໂຕໜ້ານັ້ນ ກະຊິໄດ້ຂັບລົດຈາກຊຸມແພ ກັບມາອຳເພີໜອງຫີນ ຈັງຫວັດເລີຍຊະແລ້ວ. ແຕ່ພໍມາຮອດ ບຂສ ຊຸມແພເທົ່ານັ້ນລະ ເພິ່ນກະຟ້າວລົງໄປຖາມໝ່ອງຂາຍຕົວທັນທີ. ໝູ່ເຈົ້າຮູ້ບໍ່ວ່າເຈົ້າໜ້າທີ່ເພິ່ນບອກວ່າຈັ່ງໃດ? ລົດເຂົ້າຂອນແກ່ນເຫຼືອສອງລອບຄ່ະ ແຕ່ວ່າຕົວເຕັມໝົດແລ້ວ. ເພິ່ນກະໄດ້ເຮັດໜ້າຊອຍລອຍຍ່າງອອກມາຫາໜ້າ. ເອົ້າ ຊິເຮັດຈັ່ງໃດລະບາດນີ້? ຄັນມັນເກີດເຫດການຈັ່ງຊີ້ ມີທາງດຽວກະຄືຂັບລົດໄປສົ່ງຫຼານຢູ່ຂອນແກ່ນຊະແລ້ວ. ດ້ວຍຄວາມເວລາທີ່ວ່າມັນກະຄ່ຳແລ້ວເນາະ ເຮົາອອກຈາກ ບຂສ ໜອງບົວລຳພູ ຕອນເວລາບ່າຍ 3 ແລ້ວເຮົາກະເດີນທາງມາຮອດ ບຂສ ຊຸມແພ ປະມານ 5 ໂມງເຄິ່ງໄດ້. ແລ້ວເຮົາກະໄດ້ທຳການຂັບລົດຈາກ ບຂສ ຊຸມແພບາດນີ້ ເພື່ອທີ່ຊິເຂົ້າຂອນແກ່ນ. ດ້ວຍຄວາມຂັບລົດມາຈົນວ່າຄ່ຳວ່າມືດ ມັນກະຮອດເວລາຫິວ ເວລາກິນ ເວລາຢາກຊະແລ້ວ. ຂັບລົດມາດີໆ ຈົນມາພໍ້ຮ້ານນີ້ລະ ເຫັນແຕ່ໄຟວິບແວບວິບແວບຢູ່. ເຈົ້າຫຼານຜູ້ຍິງບັດເວົ້າຂຶ້ນວ່າ ຈອດກິນເຂົ້າໝ່ອງນີ້ລະ ຈອດກິນເຂົ້າໝ່ອງນີ້ລະ. ຄາຣາໂອເກະສາວລາວຄັກໆ ເຫັນແຕ່ໄຟວິບແວບວິບແວບ ເພິ່ນກະຈັ່ງແມ່ນເວົ້າໄປເນາະ ຈັກໄປໄດ້ມາແຕ່ໃສ. ພໍແຕ່ຈອດລົດໄດ້ ອ່ານປ້າຍ ຈິ້ມຈຸ່ມເບຍສົດ ສົ້ມຕຳໂຄດເຜັດ ພະນະ. ເພິ່ນກະບອກວ່າ ເອົາເລີຍ ເອົາເລີຍ ຈອດກິນໝ່ອງນີ້ລະ ສົດຮ້ອນໆເຜັດໆ ຄືຊິມີແຮງ ຊັ້ນເດ. ເຮົາຜູ້ເປັນນ້າກະບໍ່ຂັດໃຈຊັ້ນແລ້ວພີ່ນ້ອງ ວ່າກິນກະກິນຊັ້ນແຫຼ້ວ. ຈອດລົດໄດ້ກະສັ່ງເອົາ ສັ່ງເອົາ ເພິ່ນກະຊິໄດ້ເປັນຈິ້ມຈຸ່ມມາຕັ້ງວ່າສອງຊຸດ ແລ້ວກະໄດ້ສົ້ມຕຳໂຄດເຜັດທີ່ເພິ່ນວ່ານັ້ນລະ ມາກິນຄູ່ກັນກັບທອດໄສ້ກອບໆ ບາດ. ຂັບລົດມາເມື່ອຍໆຈັ່ງຊີ້ ພໍ່ແມ່ພີ່ນ້ອງເອີຍ ຂ້ອຍນີ້ບໍ່ຢາກຊິພາກເລີຍ. ສົດຮ້ອນໆເຂົ້າໄປ ມີແຮງທ້ອງວາບ. ຫຼາຍຄົນເຫັນບັນຍາກາດຈັ່ງຊີ້ແລ້ວ ກະຊິຖາມເດ້ເນາະວ່າ ໝູ່ເຈົ້າຈອດກິນຢູ່ໃສ? ຮ້ານເພິ່ນບັນຍາກາດຄືດີແທ້. ໂອ້ຍ ຂ້ອຍຢາກຊິບອກເລີຍຈ້າວ່າ ຂ້ອຍຈຳບໍ່ໄດ້ວ່າແມ່ນດອນມົງ ຫຼື ໜອງເລືອໄປຈັ່ງຊີ້ລະ. ເອົ້າ ບາດນີ້ມາເວົ້າເລື່ອງຂອງເຮົາຕໍ່. ພໍແຕ່ເຮົາກິນອີ່ມແລ້ວ ເຮົາກະຊິໄດ້ທຳການເດີນທາງຕໍ່ຊະແລ້ວຈ້າ. ມື້ນີ້ເຮົາກະຂັບລົດເບິດມື້ເບິດເວັນ ຕັ້ງແຕ່ບ່າຍ 3 ແລ້ວກະໄປສົ່ງຫຼານຂອນແກ່ນ. ຫຼັງຈາກນັ້ນຕີລົດກັບຈາກຂອນແກ່ນ ກັບມາທີ່ອຳເພີໜອງຫີນ ຈັງຫວັດເລີຍ ຮອດຈົນວ່າຕີ 1 ຈ້າ.